ປະຕິບັດ ເພິ່ນກໍພາໄຫວ້ພະສວດມົນຢູ່ໃດ໋. ໃນຄູບາເກີດມາປັບ ມັນກໍເຫັນວັດໂລດ ເຫັນຕົວຢ່າງ. ແຕ່ບໍ່ເຄີຍເຂົ້າໃຈເລີຍວ່າສິ່ງທີ່ເຮົາສູດໄປ ສິ່ງທີ່ເຮົາເວົ້າໄປຫັ້ນ ມັນເປັນອີ່ຫຍັງນະ? ເປັນຫຍັງຈຶ່ງບໍ່ເຂົ້າໃຈ? ເພາະວ່າມັນເປັນພາສາມາຄົດ ພາສາບາລີ. ຄື ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ມັນເວົ້າໄປ. ຫຼືວ່າຄັນສູດກະລະນີ ກະລະນີຍະມັດຖະກຸສະເລນະຍັນຕັງ ຈົນຊິຫາຍໃຈບໍ່ທັນ. ເປັນຕົວຢ່າງວ່າຄຳສູດຕ່າງໆ ແຕ່ບໍ່ໄດ້ເຄີຍເຂົ້າໃຈໄວ້ເລີຍວ່າ ຄຳທີ່ເພິ່ນຂຽນລົງຢູ່ໃນບັນທຶກ ຢູ່ໃນປຶ້ມໃນຫຍັງ ມີຄວາມໝາຍວ່າຈັ່ງໃດຊັ້ນນະ. ກໍໄດ້ມືດມົວມາຕັ້ງແຕ່ພຸ້ນແຫຼະ. ນີ້ຄືການທີ່ເຮົາຈະເລີນພຸດທະມົນ ການເຮົາຈະເລີນພຸດທະຄຸນ ທຳມະຄຸນ ສັງຄະຄຸນ ຈັ່ງຊີ້ນະ ມັນມີຄຳແປເບິດ. ຫຼັງຈາກໄດ້ມາສຶກສາໃໝ່ ໄດ້ມາເຈີຄຳແປ ຈັ່ງອຸທານຂຶ້ນໃນໃຈ ໂອ້ ເພິ່ນເວົ້າກ່ຽວກັບການສັນລະເສີນພຸດທະຄຸນ ທຳມະຄຸນ ສັງຄະຄຸນ ຕົວະ ໃຫ້ຄຸນພະພຸດທະເຈົ້າ ຄຸນພະທຳ ແລະ ຄຸນພະສົງ ຕົວະນີ້ນະ. ກໍໄດ້ວ່າ ໂອ້ ເພິ່ນມີຄຸນຢ່າງລົ້ນເຫຼືອຕໍ່ມູນມະນຸດນະ. ເຮົາມາແປເບິ່ງເຮົາ ຫຼັງຈາກເຮົາສູດມົນແລ້ວ ເຮົາກໍລອງພິຈາລະນາໄປນຳ ຈັ່ງຊີ້ນະ. ຫຼືວ່າຄຳແປຕ່າງໆ ທີ່ພະເຄີຍສູດນະ ໂອ້ ເຮົາຈັ່ງມາເຂົ້າໃຈ. ຄັນສະນັ້ນກໍໄດ້ຊິມືດມົວໄປຕະຫຼອດ ມັນງົມງາຍອັນໜຶ່ງຄືກັນໄດ໋ຫະ. ເພາະວ່າພໍ່ແມ່ເຮົາພາເຮັດແມ່ ຫຼືວ່າລຸ້ນປູ່ລຸ້ນຕາເພິ່ນພາເຮັດແບບຈັກຈັ່ງໃດນະ ມັນບໍ່ເຂົ້າເຖິງຈິດເຖິງໃຈຫັ້ນນະ. ໃນການຈະເລີນສະມາທິ ການຈະເລີນຄວາມຈິງກໍບໍ່ມີຊັ້ນນະ ມີແຕ່ໄຫວ້ພະສວດມົນແລ້ວກໍແລ້ວ. ບິນທະບາດສັນ ກໍບໍ່ຈັກວ່າແກ່ນແທ້ຂອງສາສະໜາ ແກ່ນແທ້ຂອງຄຳສອນ ແກ່ນແທ້ຂອງພະທຳຊັ້ນ ເຮົາບໍ່ໄດ້ເຂົ້າໃຈເລີຍ. ຈົນມາພີ້ ເອີ້ນວ່າ ຄັນບໍ່ອອກຈາກບ້ານບໍ່ເຫັນດ່ານເຫັນໄກ ຄັນບໍ່ໄປຫາຮຽນບໍ່ມີຄວາມຮູ້ ພາສາເພິ່ນເວົ້ານະ. ຈົນໄດ້ສຶກສານຳພໍ່ແມ່ຄູບາອາຈານແຕ່ລະໝ່ອງແຕ່ລະບ່ອນ ກໍມີຄຳແປອອກມາ ສຶກສາເຖິງການທຳສະມະຖະ ແລະ ວິປັດສະນາໄປອີກດ້ວຍ. ການທຳສະມາທິ ການທຳໃນແຈ້ງແກ່ນແທ້. ຕອນແລກໆ ກໍເຮົາທຳຄວາມເຂົ້າໃຈກ່ອນ ໃນເລື່ອງພາສາຊີ້ນະ ແລ້ວກໍມີແປເປັນລາວຊີ້ ເປັນປະລິຍັດອັນໜຶ່ງ ເປັນຄວາມຮູ້ອັນໜຶ່ງ. ແຕ່ຄັນເຮົາບໍ່ແປ ເຮົາກໍບໍ່ເຂົ້າໃຈ. ມັນເປັນ ຄັນເຮົາສູດເປັນພາສາ ອັນນີ້ພວກກາຍທິບພວກຫຍັງເຂົາຊິເຂົ້າໃຈຢູ່ ເຮົາບໍ່ເປັນທິບມັນຕິ ກໍມັນ ເຮົາມີກາຍຫຍາບໆນີ້ຕິ ເຮົາກໍເລີຍຍາກທີ່ເຂົາຈະເຂົ້າໃຈ. ສັງເກດກາຍທິບນີ້ ບາງຄັ້ງເຂົາກໍບໍ່ເຂົ້າໃຈ ເຊັ່ນວ່າພວກກາຍຫຍາບນີ້ເຂົາບໍ່ເຂົ້າໃຈ ແຕ່ວ່າເຂົາໄດ້ຍິນສຽງແລ້ວ ເອີ້ນວ່າເປັນສັນຍາອັນໜຶ່ງ ເປັນສັນຊາດຕະຍານອັນໜຶ່ງ ຄິດວ່າມັນຊິດີແລ້ວແຫຼະ ກໍໄດ້ວ່າທຳຕາມໄປ ແຄ່ພຽງເທົ່ານັ້ນວ່າ ເປັນການທຳທີ່ດີ ແຕ່ກໍເທົ່ານັ້ນແຫຼະ ເຂົ້າຄວາມເຂົ້າໃຈນະ. ບັດນີ້ມາເບິ່ງສັດ ເບິ່ງຫຍັງ ສັດເດຍລະສານຫຍັງ ແຕ່ບໍ່ຮູ້ວ່າມັນເຂົ້າໃຈບໍ່ ຫຼືວ່າມັນຫຍັງ ມັນກໍມາຟັງຄືກັນຊີ້ນະ. ສະນັ້ນ ຄືມື້ນີ້ຄູບາພາສູດກະລະນີ ຫຼືວ່າເມດຕາ ເປັນການຜູກມິດກັບພວກສິ່ງທີ່ເປັນກາຍທິບ ຫຼືວ່າພວກສັດເດຍລະສານ ຫຼືຕະກູນຂອງພະຍານາກ ກັນຫາ ຫຼືວ່າຕະກູນຂອງພະຍານາກຕ່າງໆ. ກໍໄດ້ມາ ຄືມາພາສູດມື້ທຳອິດ ມັນກະມີແນວແປກໆມາຢູ່ເດ້. ມັນກະມີງູມານອນຟັງ ເວລາໄຫວ້ພະສວດມົນ ມັນກະມານອນຟັງ ຟັງແລ້ວ ຈັກມັນມາຫຍັງແລ້ວ ມັນມາຢູ່ນີ້ແຫຼະ ແຕ່ກະຢູ່ຫຼາຍມື້. ມັນຮູ້ສຶກວ່າ ມັນມີຫຍັງແບບ ມັນຄິດວ່າດີນະ ແລ້ວມັນກໍສົງໄສ ມັນກໍຢາກມາເບິ່ງ. ເປັນສັນຊາດຕະຍານຂອງງູອັນໜຶ່ງທີ່ວ່າມັນຮູ້ສຶກວ່າ ລອງໄປຟັງເບິ່ງ. ເພາະວ່າຕະກູນພະຍານາກນີ້ ຕະກູນພວກມີພິດມີຫຍັງນີ້ ມັນເອີ້ນວ່າມີພະຍານາກສຳມາສິດທິ ເຂົາກໍສົນໃຈ ໃຫ້ຄວາມສົນໃຈກ່ຽວກັບພະພຸດທະສາສະໜາຢູ່ນີ້. ເພິ່ນກໍຍັງເວົ້າຢູ່ໃນຕຳຫຼອກຕຳລານະ ມີນາກບາງໂຕນະ ສົນໃຈ ກໍມາແປງຮ່າງເປັນມະນຸດ ມາຂໍບວດໃນພະພຸດທະສາສະໜາ. ແຕ່ວ່າເວລາມັນນອນໄປແລ້ວ ເອີ້ນວ່າເວລາມັນຂາດສະຕິໄປນີ້ ມັນນອນຫຼັບໄປນີ້ ມັນຈະກາຍຮ່າງເປັນງູຄືນ ກາຍຮ່າງເປັນສັດເດຍລະສານຄືນ. ພະຈຳນວນໜຶ່ງກໍໄດ້ເຫັນ ຫຼັງຈາກນັ້ນກໍໄປຟ້ອງພະພຸດທະເຈົ້າ ວ່າມີນາກ ມີສັດມາປອມມາບວດ. ກໍໄດ້ໄປທູນບອກພະພຸດທະເຈົ້າ ພະພຸດທະເຈົ້າກໍເອີ້ນໄປໄຖ່ຖາມ ມັນກໍຍອມຮັບຄວາມຈິງວ່າມັນເປັນພະຍານາກ ແລ້ວກໍມັນກໍສັດທາໃນພະພຸດທະສາສະໜາ. ສະນັ້ນ ພະພຸດທະເຈົ້າກໍໄດ້ອອກກົດມາວ່ານາກ ສັດເດຍລະສານ ຫາກບໍ່ບວດ ບວດບໍ່ໄດ້ນະ. ສິ່ງທີ່ບວດບໍ່ໄດ້ກໍມີຫຼາຍປະເພດ ເພາະວ່າສັດເດຍລະສານນີ້ມັນເປັນສິ່ງທີ່ເອີ້ນວ່າອະໄວຍະວະມັນບໍ່ຄົບ ຄືມະນຸດຊີ້ນະ ແບບມັນບໍ່ອົງ ຮ່າງກາຍມັນບໍ່ອົງ ມັນບໍ່ປະກອບຫັ້ນນະ. ແລ້ວກໍໃຈມັນກໍໂລເລນະ ຄືພວກກະເທີຍ ພວກຫຍັງນີ້ ກໍຍາກຄືກັນບວດນະ. ເພິ່ນກໍບໍ່ຢາກໃຫ້ບວດ ເພາະວ່າໃຈມັນໂລເລ ໃຈບໍ່ຕັ້ງໝັ້ນນະ. ດຽວໃຈໜຶ່ງກໍຢາກເປັນຜູ້ຍິງ ດຽວໃຈໜຶ່ງກໍຢາກເປັນຜູ້ຊາຍຊັ້ນນະ. ມັນກໍວອກກະແວກຢູ່ ບໍ່ມີຄວາມຕັ້ງໝັ້ນ. ສະນັ້ນ ເພິ່ນກໍເລີຍບໍ່ຢາກອະນຸຍາດໃຫ້ບວດຊະ. ແຕ່ວ່ານັບຖືສາສະໜາໄດ້ຊັ້ນນະ ແຕ່ວ່າຮັກສາສາສະໜາໄດ້. ພວກສັດເດຍລະສານນະ ພວກນັ້ນເຂົາຫັ້ນ ເຂົາກໍຍັງມີໂອກາດທີ່ຈະສັດທາໃນພະພຸດທະສາສະໜາ ແຕ່ເຮົາເປັນມະນຸດແທ້ໆນະ ບາງຄົນນະ ເປັນມະນຸດເຕັມພູມຊີ້ນະ ແຕ່ກໍຍັງ ຄວາມສັດທາຍັງໜ້ອຍກວ່າສັດເດຍລະສານຊັ້ນນະ ຍັງບໍ່ໃຫ້ຄວາມສົນໃຈ ຍັງບໍ່ໃຫ້ຄວາມສຳຄັນໃນພະພຸດທະສາສະໜາ ໃນຄວາມທີ່ສ້າງນຳທຳບຸນ ສ້າງບາລະມີຊັ້ນນະ. ກໍໄດ້ວ່າເປັນສິ່ງທີ່ດີ. ບັດນີ້ຫຼັງຈາກທີ່ເຮົາເຂົ້າໃຈແລ້ວ ສັດເດຍລະສານກໍ ເຂົາກໍເຂົ້າໃຈ ເຂົ້າໃຈພະພຸດທະສາສະໜາ ທັງທີ່ເຂົ້າໃຈບໍ່ເຂົ້າໃຈກໍມີສັດທາເບື້ອງຕົ້ນ ກໍລອງມາສຶກສາເບິ່ງຊັ້ນນະ. ເວລາເຮົາມີສຶກສາມາປັບນີ້ ເຮົາຊິເປັນສະພານຕໍ່ເນື່ອງໃຫ້ເຮົາສຶກສາໄປອີກນະ. ຄືຄູບາມີວັດຍັງໜ້ອຍກໍດີ ເປັນເຫດເປັນປັດໄຈ ເຫັນວັດວາ ແຕ່ກໍບໍ່ເຂົ້າໃຈ ກໍເປັນເຫດເປັນປັດໄຈໃຫ້ສຶກສາມາອີກ ຕໍ່ເນື່ອງມາ ຈັ່ງມາພີ້ ຈັ່ງມາທຳຄວາມເຂົ້າໃຈວ່າ ມັນແປເປັນຈັ່ງຊີ້ ຕົວຢ່າງວ່າພາສານະ ແລ້ວກໍແກ່ນແທ້ຂອງສາສະໜາຄື ເຮົາມາທຳວິປັດສະນາໃຫ້ແຈ້ງ ຄືທຳນິບພານໃຫ້ແຈ້ງ ເໝືອນທີ່ສູດໄປເບື້ອງຕົ້ນ. ເໝືອນມົງຄຸນ 38 ປະການ ເຫັນບໍ່? ແກ່ນແທ້ຂອງສາສະໜາຄືເຮົາທຳໃຈຂອງເຮົາໃຫ້ແຈ້ງ, ມາທຳປັນຍາໃຫ້ແຈ້ງ, ທຳວິປັດສະນາໃຫ້ແຈ້ງຊະ, ທຳນິບພານໃຫ້ແຈ້ງ ແກ່ຈິດແກ່ໃຈນະ. ບໍ່ແມ່ນວ່າທຸກຄົນທີ່ເກີດມາແລ້ວກະມີຊີວິດແບບ ໂດຍແບບຄືສັດເດຍລະສານ ງົວ ຄວາຍ ໝູ ໝາ ເປັດ ໄກ່ ແບບໃຊ້ແບບຊີວິດແບບສັນຊາດຕະຍານໄປ ຫາກິນ ເສບພັນ ແລ້ວກະກິນກາມກຽດ ແລ້ວກະໝົດຊີວິດໄປ. ມັນມີແຕ່ສ່ຳນັ້ນ ມັນມີແຕ່ທໍ່ນັ້ນນະ ບໍ່ແມ່ນນະ. ມະນຸດເຮົານີ້ມັນດີກວ່າພວກສິ່ງດັ່ງກ່າວ ມັນເໜືອກວ່າກິນກາມກຽດອີກ ມັນເໜືອກວ່າສິ່ງເຫຼົ່ານັ້ນອີກນະ. ມາທຳ ເອີ້ນວ່າຄຸນນະທຳ ໃຫ້ມັນຫຼາຍກວ່າພວກສິ່ງດັ່ງກ່າວ, ພວກທີ່ວ່າເຂົາບໍ່ມີໂອກາດ ແລະກະພວກສິ່ງທີ່ວ່າເຂົາບໍ່ມີປັນຍາສະຫຼຽວສະຫຼາດຄືພວກເຮົາມະນຸດຊີ້ນະ. ບັດນີ້ຫຼັງຈາກນັ້ນກະ ເຮົາກະມາສ້າງ ມາຮຽນ ມານີ້ ແຮ່ງເຂົ້າໃຈຍິ່ງກວ່າເຂົາ. ບາງຄົນກະມີໂອກາດກະສຶກສາໄປ ສຸດທ້າຍກະເປັນຊາດສຸດທ້າຍສຳລັບເຂົາຊັ້ນນະ. ບາງຄົນກະສຶກສາໄປກະໄດ້ເປັນພະອະລິຍະບຸກຄົນເບື້ອງຕົ້ນ ໂສດາບັນ ສະກິທາຄາມິ ພະອະນາຄາມິໄປ ແຕ່ບໍ່ໄດ້ພະອະລະຫັນ ແຕ່ມັນກະຍັງດີຊັ້ນນະ. ເອີ້ນວ່າບຸກຄົນທີ່ມາເຈີຄຳສອນ ແລ້ວກະເອົາຈິງເອົາຈັງເປັນສະພານຕໍ່ ແລ້ວກະສືບຕໍ່ໄປ ຈົນກວ່າຈະພົ້ນອອກຈາກທຸກ ຈົນກວ່າຈະພົ້ນອອກຈາກວັດຕະສົງສານຊີ້ນະ. ແນ່ ບັດນີ້ ສຳລັບການປະຕິບັດຈັ່ງຊີ້ນະ ເວົ້າເລື່ອງສະມາທິ ເວົ້າເລື່ອງວິປັດສະນາຊີ້ ແຕ່ຖ້າເຮົາບໍ່ມີຄູບາອາຈານແນະນຳ ແຕ່ຖ້າເຮົາບໍ່ມີຜູ້ອົບຮົມພ່ຳສອນຊີ້ນະ ແຕ່ຖ້າເຮົາບໍ່ມີສະຖານທີ່ ບ່ອນຝຶກຫັດ ບ່ອນຂັດເກົາ ເອີ້ນວ່າສະຖານທີ່ສັບປະຍະຊັ້ນ ເຖິງບຸກຄົນ ເຖິງອາກາດ ເຖິງອາຫານ ເຖິງທຳມະ ຈັ່ງຊີ້ນະ ເຖິງຄຳສອນຊີ້ນະ ສາມສີ່ຢ່າງນີ້ ອົງປະກອບທີ່ຈະໃຫ້ເຮົາມີຄວາມອຳນວຍຊະ ພໍໄດ້ເຮົາປະຕິບັດ ເອີ້ນວ່າສັບປະຍະ ສິ່ງທີ່ເປັນສັບປະຍະ ມັນກໍເປັນໂອກາດ ເປັນຄວາມໂຊກດີອີກໄປແບບໜຶ່ງຊັ້ນນະ ນະ. ແຕ່ສຳລັບບ່ອນເຮົານີ້ນະ ບ້ານເຮົານີ້ ມັນກໍບໍ່ຂາດເຂີນພໍປານໃດ ສະຖານທີ່ກໍບໍ່ແມ່ນວ່າກາງບ້ານ ກໍມີປ່າ ມີຕົ້ນໄມ້ ມີຫຍັງຢູ່ ກໍພໍໄດ້ເປັນສົມມຸດຂຶ້ນມາວ່າ ໂອ້ ຍັງມີຕົ້ນໄມ້ຢູ່ເດ້ ເປັນຫຍັງຈຶ່ງວ່າມີຕົ້ນໄມ້? ພະພຸດທະເຈົ້າເພິ່ນກໍໄດ້ຊີ້ບອກວ່າ ພຸ້ນເດີ ການທີ່ເຮົາຈະທຳພະນິບພານໃຫ້ແຈ້ງ ການທີ່ເຮົາຈະຝຶກຈິດຝຶກໃຈ ພຸ້ນ ກອງທຳ ເອີ້ນວ່າສິ່ງທີ່ເກົ້າປະການ ເພິ່ນບອກໄວ້ ຖ້ຳດົງ ເງື້ອມຖ້ຳ ພູເຂົາ ປ່າ ປ່າຊ້າ ເຮືອນວ່າງ ຫຍັງຕ່າງໆ ເພິ່ນບໍ່ໄດ້ເວົ້າໄດ້ວ່າ ພຸ້ນເດີ ພຸ້ນເດີ ໂຕເມືອງ ພຸ້ນເດີ ຢູ່ບ່ອນຕະຫຼາດ ຢູ່ບ່ອນນັ້ນບ່ອນນີ້ ບໍ່ມີ ໃນຕຳລາ ໃນຄຳພີ ໃນພະໄຕປິດົກ ບໍ່ມີ. ກໍໄດ້ສົມທຽບ ປຽບທຽບວ່າ ບ້ານເຮົາ ຫຼືວ່າສະຖານທີ່ນີ້ ມັນກະພິຈາລະນາເບິ່ງກະເຂົ້າຂ່າຍຢູ່ ເຂົ້າຂ່າຍທີ່ເພິ່ນຂຽນໄວ້ ກໍຖືວ່າເປັນຄວາມໂຊກດີອີກແບບໜຶ່ງ ສຳລັບທີ່ພວກເຮົາຊິປະຕິບັດ ແລ້ວກະການທີ່ຝຶກຈິດຝຶກໃຈ ອ້ ກໍຖືວ່າເໝາະສົມນະ. ສະນັ້ນສະຖານທີ່ກໍໃຫ້ນະ ແລ້ວກໍມີຜູ້ມານຳພາປະພຶດປະຕິບັດຊີ້ນະ. ການຢູ່ການທຳມາຫາກິນກໍອຳນວຍຄວາມສະດວກຊັ້ນວ່າ ການເຮັດທຸລະກິດ ຫຼືວ່າເຮັດບ່ອນແຫຼ່ງຫາອາຫານ ເຂົ້າປາອາຫານກໍສະດວກ. ກໍຖືວ່າເປັນຄວາມໂຊກດີຂອງເຮົາອີກແບບໜຶ່ງແຫຼະ ໂຊກດີຫຼາຍນະ. ບາດນີ້ກໍຄ່ອຍມາ ກໍບຳເພັນໄປ ບຳເພັນໄປເລື້ອຍໆ ບຳເພັນໄປເລື້ອຍໆ ໂດຍເພິ່ນວ່າ ອາຕາປິ ສຳປະຊາໂນ ສະຕິມາ ໂລເກ ໂທມະນັດສັງ ຊັ້ນນະ. ອາຕາປິ ສະຕິມາ ມີຄວາມພຽນເພິ່ງເຜົາກິເລດຢູ່ໄປເລື້ອຍໆ ເລື້ອຍໆ ພຽນໄປເລື້ອຍໆ ຊັ້ນນະ. ນະ ເປັນຫຍັງຕ້ອງພຽນລະກິເລດ? ເປັນຫຍັງຕ້ອງພຽນມັນ? ຄັນເຮົາບໍ່ລະມັນກໍຄືເຫັນນັ້ນແຫຼະ ພວກກິເລດນີ້ມັນ ບາງຄັ້ງມັນກໍດີເດ້. ຄັນເຮົາບໍ່ມີກິເລດ ເຮົາກໍບໍ່ໄດ້ປະພຶດປະຕິບັດເດ້. ຄັນເຮົາບໍ່ມີໂລບ ບໍ່ມີໂກດ ບໍ່ມີຫຼົງຈັ່ງຊີ້ ເຮົາກໍບໍ່ໄດ້ປະຕິບັດເດ້. ເປັນຫຍັງເຮົາຈັ່ງປະຕິບັດ? ເພາະວ່າເຮົາບໍ່ຢາກຕົກຕ່ຳຫັ້ນນະ. ເພາະວ່າຈຳພວກສິ່ງດັ່ງກ່າວສາມຢ່າງນີ້ ຮາກເຫງົ້າຂອງມັນນະ ແກ່ນມັນນະ ມັນດຶງລົງຕ່ຳເດ້ ເຮັດໃຫ້ເຮົາຕ່ຳ ເຮັດໃຫ້ເຮົາບໍ່ໄດ້ອັດຕະພາບພົບພູມເປັນມະນຸດ ຫຼືວ່າບໍ່ເຮັດໃຫ້ເຮົາໄດ້ເປັນເທວະດາ ອິນ ພົມ ຍົມ ຍັກ ພະອິນ ພະພົມ ວ່າຊີ້ນະ. ສິ່ງດັ່ງກ່າວນັ້ນມັນບໍ່ໄດ້ເຮັດໃຫ້ເຮົາເປັນເດ້. ສິ່ງດັ່ງກ່າວນັ້ນມັນຈະເຮັດໃຫ້ເຮົາເປັນຫຍັງ? ເປັນເປດ ອະສຸລະກາຍ ສັດເດຍລະສານ ສັດນະລົກ. ມັນຈະຕ່ຳກວ່າ ມັນຈະຢູ່ຂ້າງລ່າງຂອງພົບພູມມະນຸດຊັ້ນນະ. ນີ້ແຫຼະ ເຮົາຈຶ່ງວ່າ ສິ່ງດັ່ງກ່າວນັ້ນມັນຊິເຮັດໃຫ້ເຮົາປະຕິບັດຫັ້ນນະ. ຄັນມັນເປັນພົບພູມ ສີ່ພົບພູມດັ່ງກ່າວນີ້ ມັນສະບາຍບໍ່? ສັງເກດເບິ່ງເບິ່ງ ມັນດີບໍ່? ມາຢ່າງເບິ່ງເບິ່ງ. ຕົວຢ່າງວ່າເຮົາຕົກນະລົກໝົກໄໝ້ ຮ້ອນຮົນຢູ່ ຫຼາຍກັບຫຼາຍກັນ ຫຼາຍແສນປີຊັ້ນ ມັນດີບໍ່? ອາການຂອງຄວາມຮ້ອນຮົນ ທຸກທໍລະມານ ມັນດີບໍ່? ນະ ແຕ່ຜູ້ມີກິເລດໜາ ມັນກໍວ່າດີແຫຼະ ໂອ້ ມັກ ມັກແຫຼະ ຄວາມຮ້ອນຮົນ ຫຼືວ່າສິ່ງທີ່ທໍລະມານໃນຄວາມມືດມົວນັ້ນ ມັນກໍວ່າດີ ດີສຳລັບມັນຫັ້ນນະ. ແຕ່ສຳລັບພວກເຮົາມີປັນຍາ ເຮົາກໍວ່າບໍ່ດີແຫຼະ ມັນເຈັບ ມັນປວດ ມັນທໍລະມານ. ເໝືອນສ່ຽວສອງສ່ຽວ ຕາຍໄປ ຜູ້ໜຶ່ງມັກບຳເພັນບຸນ ແລະ ຜູ້ໜຶ່ງບໍ່ມັກບຳເພັນບຸນ. ຜູ້ໜຶ່ງຫັ້ນໄປເກີດເປັນໜອນໃນສ້ວມ ກືນກິນອຸດຈະລະ. ບັດສ່ຽວໜຶ່ງນີ້ໄປເກີດຢູ່ສະຫວັນ ເກີດຢູ່ສະຫວັນ ສະເຫວີຍຂອງທິບຢູ່ ນຶກຂຶ້ນມາຢາກກິນອີ່ຫຍັງກໍກິນ ເຊັ່ນວ່າຊັ້ນ ກໍໄດ້ນຶກເຖິງສ່ຽວ ເຖິງສ່ຽວວ່າ ເອີຍ ສ່ຽວເຮົານີ້ໄປເກີດຢູ່ໃສນໍ ຢ່າງເບິ່ງສ່ອງເບິ່ງ ໂອ້ຍ ສ່ຽວເຮົາໄປເກີດຢູ່ເປັນໜອນ ກິນອຸດຈະລະຢູ່. ກໍໄປຖາມ ໄປຢາກໄປໂຜດຫັ້ນນະ ໄປຊ່ວຍນະ ໂອ້ ສ່ຽວເຮົາຄືຕົກຕ່ຳແທ້ ກໍໄປຖາມ ມັນກໍວ່າ ໂອ້ ຈະຢູ່ຈັ່ງໃດກິນຈັ່ງໃດ ໂອ້ ແຕ່ລະມື້ແຕ່ລະວັນມີຄົນເທເອົາມາໃຫ້ ມັນວ່າ ຢາກກິນຍາມໃດກໍມຸດ ມຸດກິນ ມຸດກິນ ມັນວ່າເດ້. ເຈົ້າເດ້ແຫຼະ ມັນວ່າ ໂອ້ຍ ຂ້ອຍຄືກັນ ຂ້ອຍຢູ່ພຸ້ນສະຫວັນພຸ້ນ ຂ້ອຍນຶກເອົາຫຍັງໃດກໍນີ້ ໂອ້ຍ ເຈົ້າຍັງລຳບາກກວ່າຂ້ອຍ ຂ້ອຍບໍ່ໄດ້ນຶກໄດ້ຫຍັງ ມີແຕ່ຄົນເທເອົາ ເທເອົານະ. ມັນສັງເກດ ມັນສົມທຽບວ່າມັນມີຄວາມແຕກຕ່າງ ມີຄວາມພໍໃຈນະ ເອີ້ນວ່າວິບາກກຳຂອງແຕ່ລະຄົນ ຄືພວກຕາບອດຊີ້ນະ ພວກແຂນຂາດ ພວກຫຍັງດັ່ງກ່າວນີ້ ມັນກໍຢູ່ໃນຖານະຂອງມັນຊັ້ນແຫຼະ. ແຕ່ພວກເຮົາເຫັນນີ້ ເຮົາກໍບໍ່ຄັກແຫຼະ ຕາບອດນັ້ນບໍ່ງາມແຫຼະ ຂ້າງໜຶ່ງ ຫຼືວ່າແຂນຂາດຂາຫັກຊະ. ແຕ່ພວກດັ່ງກ່າວມັນກໍພໍໃຈນຳມັນຢູ່ໃດ໋ ພວກແຂນຂາດຕາບອດ ມັນກໍມ່ວນຢູ່ໃດ໋ ນະ. ເອີ້ນວ່າແຕ່ລະຖານະ ແຕ່ລະພົບພູມຂອງແຕ່ລະຄົນນີ້ ມັນຢູ່ກັບສະຕິປັນຍາຊັ້ນນະ. ແຕ່ເຮົາຫຼຽວເບິ່ງຂ້າງລ່າງຊີ້ ເຮົາຢູ່ຂ້າງບົນຊີ້ ເຮົາຫຼຽວເບິ່ງເຂົາ ມັນຄືບໍ່ງາມ ມັນຄືບໍ່ຄັກ ແບບດຽວກັບສັດ ແບບດຽວກັບໝູໝາຊີ້ນະ ທີ່ເຮົາເຫັນໂດຍຕາເນື້ອຊີ້ ມັນອຶດຫິວ ມັນກິນນະ ກໍຊ້ຳຄົນຊິເອົາໃຫ້ມັນກິນ ເຊັ່ນໝາຊີ້ ບາງຄັ້ງຄົນບໍ່ໃຫ້ມັນກິນ ມັນກໍໄປຫາກິນອຸດຈາລະໄປຊັ້ນນະ. ແຕ່ເຮົາກໍເຫັນມັນວ່າ ມັນຄືວ່າບໍ່ຄັກຊັ້ນນະ. ນີ້ແຫຼະເອີ້ນວ່າແຕ່ລະສິ່ງແຕ່ລະຢ່າງ ຊັ້ນນະ ກໍເລີຍມາພັດທະນາໃຫ້ມັນ ສິ່ງດັ່ງກ່າວນີ້ນະ ໃຫ້ມັນເບິດໄປ ຄືຄວາມໂລບ ຄວາມໂກດ ຄວາມຫຼົງຂອງເຮົາຊີ້ນະ. ໃຫ້ມັນເບິດໄປ ເບິດໄປ ມາຕໍ່ຍອດໄປ ສ້າງໄປເລື້ອຍໆ ເລື້ອຍໆ ຈົນມັນເບິດສິ້ນສ້າງ 100% ຊະ. ເມື່ອເບິດສິ້ນສ້າງ 100% ສິ່ງດັ່ງກ່າວນີ້ມັນກໍບໍ່ໄດ້ກວນໃຈເຮົາ ບໍ່ໄດ້ເຮົາລຳບາກ ແລ້ວກໍບໍ່ໄດ້ເຮົາທຸກຊັ້ນນະ. ບໍ່ໄດ້ເຮົາເກີດເປັນທີ່ຕ່ຳອີກຊັ້ນນະ. ນະ ຄືເພິ່ນເວົ້າແລ້ວວ່າ ເປັນໂສດາບັນ ມັນກະລະກິເລດ ມັນກະໄດ້ສ່ຳໜຶ່ງຊັ້ນນະ ນະ ລະກິເລດໄດ້ 25% ຊີ້ນະ. ມັນກະເຫຼືອ 75 ບໍ ຫຼືວ່າ ພະອະລິຍະຂັ້ນຕໍ່ໄປ ໂສດາບັນ ສະກິທາຄາມີ ອະນາຄາມີ ພະອະລະຫັນຊີ້ນະ. ສະກິທາຄາມີ ອະລະຫັນ 35% ຫຼືວ່າ 25% ມັນຍັງເຫຼືອນະ ກິເລດ ສິ່ງທີ່ມັນອອກໄປ ຄືລະອອກໄປ ມັນກໍເບິດບາງໄປ. ຕົວຢ່າງພະອະລະຫັນນັ້ນຊິເບິດໄປສິ້ນຊາກເລີຍຊັ້ນ ມັນກໍດີນະ. ສະນັ້ນກໍໄດ້ ການທີ່ປະຕິບັດນີ້ເປັນສິ່ງທີ່ດີເດ້. ຜູ້ຄົນເຂົາບໍ່ປະຕິບັດ ເຂົາກໍມ່ວນຂອງເຂົາເດ້ ເຂົານອນນະ ມ່ວນກັບການນອນ ມ່ວນກັບການກິນ ມ່ວນກັບການພັກຜ່ອນຢູ່ເຮືອນຢູ່ຊານເຂົາ ເຂົາບໍ່ໄດ້ຢາກທໍລະມານກິເລດເດ້. ແຕ່ເຮົາຢູ່ຈັ່ງຊັ້ນ ມັນບໍ່ໄດ້ເບິດເດ້ ມັນກໍດອງຢູ່ໃນໃຈເຈົ້າຊັ້ນເດ້ ເຈົ້າບໍ່ໄດ້ເຜົາມັນເດ້. ເພິ່ນວ່າ ການທີ່ເຮົາພັກຜ່ອນ ການທີ່ອັນນັ້ນ ປະໜຶ່ງເຊື້ອໄຟນະ ເຊື້ອໄຟມັນມີຢູ່ ເຮົາກະຕຸ້ນສະບຽງເຊື້ອໄຟໄວ້ຢູ່ຊັ້ນນະ. ແຕ່ຖ້າເຮົາມາຖືກຜັດສະຊັ້ນນະ ມາເຕີມ ກໍສະແດງວ່າເຮົາເຕີມເຊື້ອ ກິເລດມັນກໍລຸກວູດໆໆຂຶ້ນຊັ້ນນະ. ຄືຫຍັງ? ຄືຄວາມໂກດ ຄວາມໂລບ ຄວາມຫຼົງ ມັນກໍລຸກຂຶ້ນໂລດແຫຼະ ມັນກໍທໍລະມານ ມັນກໍເຜົາໃຈ. ບາງຄັ້ງກໍ ບາງຄົນກໍຕາຍທັງເປັນເລີຍ ຄືຄວາມໝາຍວ່າຕົກນະລົກທັງເປັນຫັ້ນນະ ທຸກທັງໆທີ່ມີຊີວິດຢູ່ຊັ້ນນະ ມັນຮ້ອນ ມັນຮົນ ມັນຢູ່ຂ້າງໃນເດ້. ເອີ້ນວ່າສິ່ງດັ່ງກ່າວນັ້ນນະ ກໍໄດ້ວ່າ ການທີ່ເຮົາມານັ່ງມາບໍລິກຳພຸດໂທ ຄືເຄີຍບອກ ຫາຍໃຈເຂົ້າພຸດ ຫາຍໃຈອອກໂທ ພາສານັ້ນວ່າ ເຮົາມາທຳອານາປານະສະຕິ. ການທີ່ທຳອານາປານະສະຕິນີ້ມີອານິສົງໃຫຍ່ ອານິສົງເຈັດປະການ. ເວົ້າໃນຕຳລາເດ້ ບໍ່ແມ່ນວ່າເວົ້າຫຼິ້ນເດ້. ໄດ້ເປັນພະອະນາຄາມິຫ້າຢ່າງ ມັນມີຢ່າງໜຶ່ງ ຢ່າງສອງ ຢ່າງສາມ ຢ່າງສີ່ ຢ່າງຫ້າ ຫ້າຊັ້ນຂອງເພິ່ນນັ້ນແຫຼະ. ອັນທີສອງຄືໄດ້ເປັນພະອະລະຫັນຍັງມີຊີວິດຢູ່ ແລ້ວກໍໄດ້ ອັນທີສາມໄດ້ເປັນພະອະລະຫັນຕອນສິ້ນລົມຫາຍໃຈນະ. ການບໍລິກຳພຸດໂທກັບອານາປານະສະຕິກັນ ອັນດຽວກັນ. ເອີ້ນວ່າເຮົາບໍ່ໃຫ້ໃຈເຮົາໃຫ້ມັນມີການຂຸ່ນມົວ ມີການສົ່ງອອກ ມີການຍຶດຕິດໃນບຸກຄົນດັ່ງກ່າວ ໃນຮູບໃນນາມ ໃນຍາດພີ່ນ້ອງ ໃນສິ່ງຂອງ ໃນວັດຖຸເຂົ້າຂອງດັ່ງກ່າວນັ້ນນະ. ມັນເປັນການຝຶກສະຕິແບບອັດຕະໂນມັດນະ. ຄັນເຮົາກຳນົດຮູ້ ເວລາເຮົາກຳນົດຮູ້ ຫາຍໃຈເຂົ້າ ເຮົາກໍກຳນົດຮູ້ ປ່ອຍໃຫ້ມັນເປັນທຳມະຊາດຂອງມັນຫັ້ນນະ, ປ່ອຍໃຫ້ລົມຫາຍໃຈຂອງເຮົາໃຫ້ມັນທຳງານເອງ. ລົມຫາຍໃຈນີ້ ຕອນແລກໆເຮົາບໍ່ຮູ້ວ່າການກຳນົດລົມ ເຮົາກໍດຶງລົມຍາວໆແລ້ວກ່ອນ ດຶງຍາວໆຈົນສູບ ດູດເຂົ້າໄປຈົນສຸດປອດ ກໍຄ່ອຍປ່ອຍອອກມາ. ຕໍ່ໄປແລ້ວກໍເຮັດໄປ ເຮັດໄປ ລົມມັນກໍຊິເບິດໄປ ມັນກໍຊິຫາຍໃຈຂອງມັນເອງ. ເມື່ອກຳນົດມັນ ມັນກໍຊິຫາຍໃຈຂອງມັນເອງ. ມັນເປັນທຳມະຊາດອັນໜຶ່ງ ລົມ ໂດຍບໍ່ຕ້ອງບັງຄັບມັນ ສະນັ້ນໃຫ້ມັນຫາຍໃຈເອງມັນ. ເມື່ອມັນຫາຍໃຈເອງ ມັນກໍຊິ ຄວາມຮູ້ສຶກໃນລົມມັນກໍຊິເບິດໄປ. ເອີ້ນວ່າມັນກໍຊິເປັນສະພາວະຂອງການເຂົ້າຊານ ເປັນສະພາວະຂອງການທີ່ຄວາມຄິດວິຕົກວິຈານມັນເບິດໄປ ມັນກໍຊິມີສະຕິເດັ່ນຢູ່ຊະ. ແມ້ແຕ່ພະພຸດທະເຈົ້າເພິ່ນກໍຍັງເອົາລົມເປັນວິຫາລະທຳ ເປັນເຄື່ອງຢູ່ຂອງເຮົາຊີ້ນະ. ນະ ບໍ່ທຳມະດາເດ້ ລົມຫາຍໃຈຂອງເຮົາຊີ້ນະ. ເອີ້ນວ່າກາຍະຄະສະຕິຊີ້ນະ. ມີສະຕິຢູ່ໃນລົມຫາຍໃຈເຂົ້າອອກ ເປັນເຄື່ອງຢູ່ຂອງເພິ່ນນະ. ເຄື່ອງຢູ່ຄືຫຍັງ? ເພິ່ນຢູ່ກັບລົມນະ. ແມ້ແຕ່ຕອນເພິ່ນຊິຕາຍນີ້ ເພິ່ນກໍຍັງບອກໄວ້ ເໝືອນເຮົາສູດນີ້ ວະຍະທຳມາສັງຂາລາ ຂໍເຕືອນທ່ານທັງຫຼາຍວ່າ ສັງຂານທັງປວງມັນບໍ່ທ່ຽງນະ. ພວກທ່ານທັງຫຼາຍຢ່າປະໝາດ ຈົ່ງທຳຄວາມພຽນໃຫ້ເຖິງພ້ອມ. ນີ້ເປັນພະວາຈາມີຄັ້ງໃນສຸດທ້າຍຂອງພະຕະຖາຄົດຊັ້ນນະ. ນະ ຄືເພິ່ນສະແດງທຳໂອວາດຄັ້ງສຸດທ້າຍ ກ່ອນເພິ່ນຊິດັບປະລິນິບພານ. ເພິ່ນຢູ່ກັບລົມ ເພິ່ນເຂົ້າຊານ ຖອຍອອກຖອຍເຂົ້າ ເຂົ້າຊານ ແລ່ນໄປ ມີພະຫຍັງ ອະນຸລຸດທະບໍ ພະຫຍັງອົງໜຶ່ງ ຕາມເບິ່ງຈິດເພິ່ນ ກໍໄດ້ເພິ່ນເຫັນສະພາວະໃຈຂອງເພິ່ນ ເພິ່ນເບິດລົມໃນຊ່ວງທີ່ກາງໆ ຈິດເພິ່ນດັບໃນລົມກາງໆ ເຂົ້າປະລິນິບພານ. ຄືເພິ່ນວ່າເຫັນສັງຂານທັງຫຼາຍບໍ່ທ່ຽງ ຄືຄວາມໝາຍວ່າ ແມ້ແຕ່ຮ່າງກາຍ ແມ້ແຕ່ລົມນີ້ ມັນກໍຍັງບໍ່ທ່ຽງ ມັນກໍຍັງມີອອກມີເຂົ້າ ເຊັ່ນວ່າ ກາຍສັງຂານ ວາຈີສັງຂານ ແລະກະໃຈສັງຂານຊີ້ນະ ຄວາມຮູ້ສຶກນຶກຄິດປຸງແຕ່ງຊີ້ນະ ອີ່ຫຍັງມັນກໍບໍ່ທ່ຽງ ເພິ່ນວ່າ ເພິ່ນກໍໄດ້ລວມວ່າ ສັງຂານທັງຫຼາຍມັນບໍ່ທ່ຽງເດີ ພວກເຮົາຕ້ອງທຳຄວາມພຽນໃຫ້ເຖິງພ້ອມ ຢ່າປະໝາດຊະ. ເມື່ອເຫັນມັນບໍ່ທ່ຽງ ເຫັນມັນເກີດມັນດັບຢູ່ ຈິດກະດີ ຮ່າງກາຍເຮົາກະດີ ລວມເຖິງຮ່າງກາຍນີ້ມັນບໍ່ທ່ຽງ ເພິ່ນບອກໄວ້ຫັ້ນນະ. ໃຫ້ເຮົາຝຶກ ໃຫ້ເຮົາເຫັນ ໃຫ້ທຳວິປັດສະນາ ໃຫ້ມັນແຈ້ງວ່າສິ່ງດັ່ງກ່າວນັ້ນມັນເກີດຂຶ້ນຕັ້ງຢູ່ ແລ້ວກະດັບໄປ ເພິ່ນບອກ ເພິ່ນບອກເຮົານະ. ເມື່ອເຮົາສະຕິມັນດີ ເມື່ອເຮົາຢູ່ໃນລົມ ມັນກໍຊິເຫັນອາການຂອງກິລິຍາຂອງຈິດ ວ່າຄວາມຄິດຄວາມປຸງແຕ່ງ ເພາະມັນເກີດແຕ່ເຫດແຕ່ສິ່ງເຫຼົ່ານີ້. ເມື່ອເຮົາທຳວິປັດສະນາ ທຳໃຫ້ແຈ້ງວ່າ ໂລກມັນ ເຮົາຫຼົງໂລກນີ້ມາຫຼາຍພົບຫຼາຍຊາດແລ້ວ ເຮົາຫຼົງສິ່ງດັ່ງກ່າວນີ້ມາຫຼາຍແລ້ວ ເຮົາຮູ້ແຈ້ງແລ້ວວ່າ ໂລກນີ້ມັນເປັນຈັ່ງຊີ້ ເກີດຂຶ້ນຕັ້ງຢູ່ແລ້ວດັບໄປ ບໍ່ມີຂອງໃຜ ພຽງແຕ່ເຮົາເກີດມາຕາມເຫດຕາມປັດໄຈ ມາອາໄສມັນ ແລ້ວເຮົາກໍໜີຈາກມັນ ແລ້ວກໍເຮົາກໍສົ່ງມັນຄືນ ເຮົາຢືມມັນນະ ເຮົາກໍສົ່ງມັນ ເຊັ່ນວ່າຊີ້ນະ ສົ່ງມັນແລ້ວກໍກັບມາເກີດອີກ ບາງຄົນກັບມາຢູ່ໂລກຄືນອີກ ບາງຄົນບໍ່ໄດ້ກັບມາຢູ່ໂລກ ກໍໄປມິຕິໃໝ່ ໄປພົບພູມໃໝ່ ເປດ ອະສຸລະກາຍ ສັດນະລົກ ສັດເດຍລະສານ ຫຼືວ່າຊັ້ນກໍເປັນເທວະດາຢູ່ໃນຕົ້ນໄມ້ ຈາຕູມ ຊັ້ນຕ່ຳໆ ຊັ້ນ ແລ້ວແຕ່ມັນຊິເປັນນະ ຈິດໃຈຂອງຄົນນະ ເອີ້ນວ່າເຮົາຫຼົງອາລົມ. ທຳມະດາຈິດຂອງເຮົານີ້ ເຮົາມາສຶກສາເບິ່ງວ່າໃນຮູບກັບນາມໃນຮ່າງກາຍຂອງເຮົານີ້ມັນມີອີ່ຫຍັງ ເຮົາມາຍຶດຕົວນີ້ແຫຼະ ມັນກໍໄດ້ເປັນເຫດເປັນປັດໄຈໃຫ້ເຮົາໄປເກີດໃນສິ່ງດັ່ງກ່າວ ເປັນອາລົມ. ຄືເພິ່ນວ່າອາລົມໂລບຫຼາຍນີ້ກໍເປັນເປດນະ ຟັງເດີ ນີ້ ອາລົມປີຕິ ເອົ້າ ອາລົມຕ່ຳໆສຸດກ່ອນ ອາລົມໂກດ ເປັນສັດນະລົກ ອາລົມໂກດ ອາລົມໂລບນີ້ເປັນເປດນະ ອາລົມໂມຫະນີ້ເປັນສັດເດຍລະສານຊະ. ບັດນີ້ອາລົມມີຄວາມສຸກ ມີຄວາມສຸກ ເອີ້ນວ່າອີ່ມໃນບຸນໃນກຸສົນຂອງເຮົາ ໃນການທີ່ເຮົາມີການຮັກສາສິນຫ້າຊີ້ ໄດ້ເກີດເປັນມະນຸດ ເປັນອາລົມຂອງມະນຸດຊີ້ນະ ເປັນຫົນທາງເດ້ ເກີດເປັນມະນຸດ ທີ່ເຮົາທຳບຸນໃຫ້ທານ ຮັກສາສິນກໍດີ ພາວະນາກໍດີ ມີຄວາມສຸກ ເກີດເປັນມະນຸດ 100% ສິນຫ້າບໍລິບູນສົມບູນຊັ້ນນະ ມາດຕະຖານຂອງຄວາມເປັນມະນຸດ ໄດ້ເປັນມະນຸດ. ບັດນີ້ຍິ່ງໄປກວ່ານັ້ນ ອາລົມມີຫິລິໂອດຕັບປະ ມີຫິລິໂອດຕັບປະ ຄືຄວາມເກງກົວຕໍ່ບາບ ຢ້ານຕໍ່ບາບ ແມ້ແຕ່ສິ່ງດັ່ງກ່າວເຮົາກໍບໍ່ເຮັດ ບາບເລັກບາບນ້ອຍ ຕໍ່ໜ້າໂດຍລັບຫຼັງເຮົາກໍບໍ່ເຮັດ ເຮົາກໍໄດ້ໄປເກີດໃນສະຫວັນ ເປັນທຳຂອງເທວະທຳ ຫິລິໂອດຕັບປະ ເປັນທຳຂອງເທວະດາ ມີຄວາມຢ້ານຕໍ່ບາບ ເກງກົວຕໍ່ບາບ. ບັດນີ້ຫຍັບຂຶ້ນໄປອີກ ເອີ້ນວ່າເໜືອສະຫວັນ ຄືສະຫວັນມັນມີເຈັດຊັ້ນເນຍ ມັນກໍມີລວມຫິລິໂອດຕັບປະ ແບບຕໍ່ໄປ ເໜືອສະຫວັນຄືເປັນພົມ ອາລົມປີຕິ ເຂົ້າຊານ ປີຕິເບີກບານ ມີຄວາມອີ່ມເອີບໃຈ ມີຄວາມສຸກນະ ແນ່ນອນໄດ້ເກີດເປັນພົມ ເຫັນບໍ່ເທົ່າ ພົມທີ່ເປັນມິດສາທິດຖິຕ່າງໆ ຕອນພະພຸດທະເຈົ້າເພິ່ນໄປໂປດນະ ວ່າເພິ່ນ ອາຍຸຂອງເພິ່ນຍາວນານ ວ່າເພິ່ນບໍ່ມີການຕາຍຈັກເທື່ອນະ ຈົນພະພຸດທະເຈົ້າໄປໃຫ້ດວງຕາເຫັນທຳ ໃຫ້ຄວາມສະຫວ່າງໃຈເພິ່ນ ເພິ່ນວ່າ ເຮົາກໍມີອາຍຸຕາຍຢູ່ເດ້ ເທົ່າອີ່ຫຍັງ ສັກກະພົມບໍ ອີ່ຫຍັງປະມານນີ້ແຫຼະ ບໍ່ຈື່ຊື່ ມັນອີ່ມໃນປີຕິຂອງເພິ່ນ. ບັດນີ້ເໜືອກວ່າພົມຄືອີ່ຫຍັງ? ພະອະລະຫັນ ນິບພານນະ ເຮົາຊິໄປນິບພານ ເຮົາທາງເຮັດຈັ່ງໃດ? ຄືທຳພະນິບພານໃຫ້ແຈ້ງ ໂດຍການທີ່ທຳວິປັດສະນາ ຄືເຂົາເວົ້າເບື້ອງຕົ້ນນັ້ນແຫຼະ ທຳລາຍອະວິຊຊາ ຄືຄວາມບໍ່ຮູ້ ເປັນມະຫາເຫດທີ່ເຮົາພາວຽນວ່າຍຕາຍເກີດທຸກພົບພູມ ພົບພູມນ້ອຍ ພົບພູມໃຫຍ່ 31 ພົບພູມນະ ເອີ້ນວ່າເຈັດຫົນທາງ ອັນທີ່ພວກເຮົາຈະໃຫ້ໃຈຂອງເຮົາມັນຄາຍອອກຈາກສິ່ງດັ່ງກ່າວ. ທຳມະດາແລ້ວໃຈຂອງເຮົາມັນກໍວົນວຽນຢູ່ໃນຮ່າງກາຍນີ້ແຫຼະ ເອີ້ນວ່າໃນຮູບໃນນາມນີ້ແຫຼະ. ຕົວຢ່າງວ່າມັນຈະວົນວຽນຢູ່ໃນສາມຂັນ ເຊັ່ນວ່າ ວິນຍານຂອງເຮົາມັນຈະວົນວຽນ ໜຶ່ງ ຂັນທີໜຶ່ງຄືສັນຍາ ຄືຄວາມຈຳ ໝາຍໝັ້ນຈົດຈຳ ເຫັນໜ້າກັນ 10 ປີ 20 ປີກໍຍັງບໍ່ລືມ ຈຳ ຄັນຄຶດພໍ້ກໍເອົາມາປຸງມາແຕ່ງ ເກັບມາປຸງມາແຕ່ງ ຢູ່ຊື່ກໍຍິ້ມຜູ້ດຽວ ຢູ່ຊື່ກໍໂສກເສົ້າຜູ້ດຽວຊັ້ນນະ. ໂອ້ ມັນບໍ່ທຳມະດາໃດ໋ ສັນຍາ ຄວາມຈຳ ທັງໆທີ່ມັນຜ່ານໄປ 10 20 ປີແລ້ວ ຍັງບໍ່ລືມນະ ຄວາມຈຳໂຕນີ້. ບາງຄົນກໍມານັ່ງໄຫ້ຢູ່ ໂອ້ຍ ກໍຫາເຮັດໄປ ກໍຫາທຳໄປ ຄັນເຮັດກັບຄູ່ກໍລະນີ ຫຼືວ່າຄູ່ຮັກຄູ່ຫຍັງ ກໍຂ້ອຍຜິດໄປແລ້ວ ຈັ່ງຊັ້ນຈັ່ງຊີ້ ມານັ່ງໄຫ້ ມານັ່ງປຸງແຕ່ງຢູ່ ໂສກເສົ້າ ຕົກນະລົກທັງເປັນ ຈັ່ງນັ້ນ. ມັນບໍ່ທຳມະດາໃດ໋ ສັນຍາ ມັນທຳລາຍເຮົາຈັ່ງຊັ້ນເດ້. ແຕ່ບາງຄົນໄດ້ທຳຄວາມດີມາກໍນຶກເຫັນ ເອີຍ ມີຄວາມສຸກ ໄດ້ທຳຄວາມດີໄປ ແຕ່ມັນກໍດີໄປຊັ້ນນະ ເປັນອາລົມຂອງສະຫວັນ ເປັນຂອງອັນນີ້ໄປ ແຕ່ມັນກໍຍັງເກີດຢູ່ຊັ້ນນະ. ສັນຍາບໍ່ທຳມະດານີ້ ມັນມາປຸງມາແຕ່ງ ຄືສັງຂານນີ້ ມັນປຸງມາແຕ່ງ ມັນທຳງານໝູນກັນເດ້ ສາມຂັນ ມັນຈະແລ່ນຢູ່ໃນຈິດເນາະ ແລ່ນວົງວຽນນະ. ຈາກມັນສັນຍາກ່ອນ ມັນກໍມາຄິດ ຄິດແລ້ວກໍເປັນອາລົມ ເປັນເວທະນາຫັ້ນແຫຼະ ອາລົມສຸກ ອາລົມທຸກຢູ່ຊັ້ນນະ ວົນວຽນຢູ່ໃນນີ້ແຫຼະ. ບັດນີ້ເຮົາມາເອົາຈິດມາຕັ້ງຢູ່ໃນລົມຫາຍໃຈຊີ້ ຂ້າມຈາກສາມຂັນຊີ້ ຈາກສັນຍາ ຈາກເວທະນາ ຈາກສັງຂານຊີ້ ຂ້າມຈາກ ເຮົາມາຕັ້ງຢູ່ໃນຮູບຊີ້ ຕັ້ງຢູ່ໃນລົມຫາຍໃຈ ກຳນົດພຸດໂທ ພຸດໂທ ສາມຂັນມັນກໍເບິດໄປ ມັນກໍບໍ່ມີທີ່ຈັງ ມັນກໍບໍ່ມີທີ່ເກີດ ສຸດທ້າຍມັນກໍພົ້ນໄປ ໂດຍສະເພາະວ່າ ເອີ້ນວ່າອານິສົງເຈັດປະການຂອງການທຳອານາປານະສະຕິ. ການອະນຸໂມທະນານຳອອກຕົນຍາດໂຍມທີ່ມາໄຫວ້ພະສວດມົນ ກໍທຳໄປເລື້ອຍໆນະ ມື້ອື່ນກໍມາອີກ ມື້ໜ້າກໍມາອີກ ຈົນກວ່າຈະຕາຍຈາກກັນໄປ ຈົນກວ່າຈະໜີຈາກກັນໄປພຸ້ນແຫຼະ. ແຕ່ບໍ່ຮູ້ວ່າເຮົາຊິຢູ່ນຳກັນໄດ້ຈັກກີ່ວັນ ຈັກເດືອນ ຈັກປີ. ຄວາມຕາຍເປັນຂອງທ່ຽງນະ ເນາະ ຈັກໜ້ອຍເນາະ ທ່ຽງບໍ່ ຄວາມຕາຍ? ທຸກຄົນຢູ່ນີ້ຕາຍເບິດທຸກຄົນ ບໍ່ມີຜູ້ໃດຍັງ. ຄວາມຈິງ ກາບພະ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ.